ကန္ဓာ၅ပါးကိုရှစ်ခိုးပါဤဖုရားဟောတတ်တော်ထင်ရှားဖုရားလက်ထက်ကသာဝတိခေါ်တဲ့ရွှေမြို့တော်ကြီးမှာသာဝတိမြို့ဘေးသာကြီးဗာမြို့ပါလေပစ္စည်းဥစ္စာကျွယ်ဝတဲ့မဟာဌာနတထေးကြီးတထေးကတော်ကြီးမှပေါက်ဖွားတဲ့သမီးလေးတယောက်ပေါ့အဲ့ဒီမိန်းကလေးကြီးကိုချင်းဝတီအမြဲတီလို့ပတ္တစာရီလို့သူ့နာမည်လေးဒီလိုမှဲ့ခဲ့တထေးသမီးလေးဆိုတော့သွေးကြီးမွေးကြီးနေနိုင်တဲ့အဆင်ရှိတော်လဲသွေးကြီးမွေးကြီးမနေခဲ့သူ့မိတ်ကိုမိတ်သူ့ရွှေမျိုးကိုရွှေမျိုးမရွေးခဲ့တဲ့ပတ္တစာရီအဲ့ဒီပတ္တစာရီတို့အိမ်မှာခိုင်းစေပြီးတော့ထားတဲ့ကျွံယောက်ျားဒါသဆိုတာလူနာမည်မဟုတ်ဘူးကျွံနာမည်ကျွံနာမည်ဒါသဆိုတာကျွံယောက်ျားဒါသီဆိုတာကျွံမင်းမဒါပေမဲ့လို့ကျွန်လဲလူလူလဲကျွန်ဟုတ်လို့သူ့နာမည်ဟာမောင်တာသားလို့ပဲဒီလိုခေါ်ခဲ့ကြကျွန်ယောက်ျားပေါ့အဲ့ဒီကျွန်ယောက်ျားမောင်တာသားသူ့အိမ်မှာခိုင်စဲပြီးတော့မိဘများကထားကြတနေ့တစ်နေ့ကြတော့မောင်တာသားတလင်းနဲ့တရင်ဆွဲပြီးတော့မြက်ထိုးသဘောပြိတ္တဇယင်းငါကိုစရင်ငါဆိုတော့တလင်းနဲ့မှာဇဘာနေဖို့ကောက်လိုက်နေချဖို့မြစ်တွေကိုထိုးပြီးတော့နေတဲ့အခရတတထေးသမီးလေးပတာစာရီလေသာတကားလေးဖွင့်ကြည့်လိုက်ဩကြည်စမ်းမကိုရာသနေဦးခေါင်ကောင်းကြီးတနန်းစရာကြီးပါလားသူကြည့်လေခွန်အားဗလာကြီးကလည်းကောင်းပါပြီတဲ့။စရင်ငှားသာဆိုးရလူကျော်လူကန့်ကြီး။နောက်ဘဝကပုဝေစာကတပုံညာတာဆိုတဲ့ဒါနဆက်ကြီးကပြက်ခဲပေလို့ကုရတာပက်ဆန်ရှိတဲ့တထေသာဆိုရင်ဘလောက်ထိအောင်လူချင်းလူကင်ပေါ်လိုက်မတော့။ဟောမလေးခုတော့ရုပ်ရည်လှသလောက်စရင်ငှားဆိုတော့အောက်တန်းကျနေလို့ကျစ်သူမရှိခင်သူမရှိဖြစ်နေတဲ့တော်ဘဝကိုဘယ်သူတွေမသနာဖြစ်မလို့ကြုံတနာလိုက်လေချင်းကြုံတနာလိုက်လေချင်းနဲ့တနာကလေးကမနေဘူးပြိဿသောဟာတော့မှာပြိဿကြီးတနာရင်ဘာဖြစ်တော့မှာသွားတော့မှာဘယ်နေတော့ဖြစ်ဖူးတဲ့မိဘများမသိအောင်အလစ်အသာလေးဆင်းပြီးတော့မျက်ကူထိုးတာကောင်းไก่บ่อก็ซินตัวกูราก็ลั่นขอไล่ฮะลั่นไล่ตามบะราเยบารู้ครับเนี่ยบารู้ไม่รู้เนี่ยลาอุ้งจีกูหุบแกหุบแกแต่ป ió นี่ป ió นี่ลุ้มไม่เนี่ยดิแม้ต่อเมียทูนี่ดาเมียนลุณีบูคองๆนี้จุกกะตะนาลุเมียกูทูไม่รู้ตีกะกูราบะเยตะยวยฮะนี่นิบาสิบอบราเยจุกทุกข์ขึ้นชินผิดไปซิတော့ละพวันนุนุนี่ขะเหมียตื้นทูยินต้วยจีอุตั้วมาป้ออ๋อตุตะนาหลุပြောนี่กาตะนาတော့ตะนาတော့ป้อเปียนิบาสิจุกอลุบาขะเหมียอะสีกันนี่อลุลุอยากมาก็จล่อเยตาบอมาบราสิบาสิတော့อ๋อเตะแค่นี่ตุตะนาหลุပြောดาตอเป้นิบาสิเปียอ๋อเป๋บาหลุပြောนี่นี่บาสิเอ๋ยเปียฮอดต่อเป๋บาหลุပြောนี่ตะยวยซวยลุตะโกบยิตะตะยวยซวยลุนี่จงตยานาบยิตะลาบีอยู่นอกกะนอกกะบยิตะนอกกะปี้ตาจีนอกกะนอกกะลาบีไห้ตาบาหลุดาตะเทกะรอจีမြက်နှကြောတင်းနေနဲ့လှမ်းငေါက်လိုက်ခိုင်းစုတရင်ဆွဲလူနေရအတတတတတရမ်းသွားတထေးကတော့ငေါက်လိုက်တော့
သူတို့လက်ထဲကတရွေးကလေးကအချီမလှတော့မြေခါရှာတာပေါ့တရွေးကလေးလွတ်ကြပြီးနှစ်ယောက်သမားတရားနာပြိတ္တတယောက်မျက်နှာတယောက်ကြည့်လိုက်အထေးကတော်ကြီးကြည့်လိုက်ဟေးဒါသာခင်ဗျာမင်းပါလို့ဟောဗျာကျွန်တော်မြတ်ထိုးနေတယ်လေတော်တော်ရဲ့ဟုတ်ကောင်းမသွားတိုက်ပေါ်တက်တိုက်ပေါ်တက်ဆိုပြီးငောက်ထုတ်လိုက်တော့ပရာစာကြီးတိုက်ပေါ်တက်သွားတိုက်ပေါ်ရောက်တော့အိုးအမေကဒေါသကြီးပါပြီတဲ့နဲ့ဘာအမှလည်းစဉ်းစားတာမဟုတ်ဘူးအစီကမဲဆိုပြီးတော့ပါမြရရရမလားဒါရင်မကယောက်ျားရဲ့လို့လည်းမတွေးတော့အင်းခွေးအရေးတောင်တချို့မကြော်လွားဘူးခင်အခုတော့လေအစီကယောက်ျားဆိုပြီးတော့ခြေရောက်ကြီးနေတဲ့တအားကန်လိုက်ရမလားကုရသာတောင်းမြန်ကခြားလောက်ခက်လိုက်ရမလို့တော့ကိုကျုံတနာလိုက်လေချင်းတနာလိုက်လေချင်းဆိုပြီးတော့တရားနာပိတ်တာအမေကြောက်တော့ပတွင်းဂျဒင်းပေါက်လေတရွက်လုံးဖွင့်မကြည့်ရဘူးဟိုပတ်တာကြားတဲ့ကလက်တလုံးလောက်ဟာလေးတဲ့ကမျက်လုံးလေးမတော့တော့သွင်းကြည့်ဟေးဒါသာခင်ဗျာမင်းတာပါလို့ဟာကျွန်တော်မြက်ထိုးနေတယ်လေတော်ဟေးမြက်ထိုးတာပြောတာမဟုတ်ဘူးခင်ဗျာကျွန်တော်နားမလဲပါလားခင်ဗျာမင်းကငါမုံလာဦးလုံးမနေပါနဲ့ကွငါမျက်စိအောက်တယ်ငါသမီးနဲ့ဆွဲလာငင်လာနဲ့ဒါကကမင်းနေတာဟာတော်တော်ရဲ့အဲ့ဒါကျွန်တော်အပြစ်မဟုတ်ပါဘူးခင်ဗျာကျွန်တော်မြက်ထိုးနေတာကိုလေဒေါ်တော့သမီးကတနာလို့တဲ့မြက်ကူထိုးမယ်တဲ့အဲ့ဒါဇွတ်ဆွဲလို့လို့နေပါစေလို့ကျွန်တော်ကပြောတာမရဘူးသူကဇွတ်လူတယ်ခင်ဗျာနောက်ငါသမီးနဲ့ဒီလိုတရင်တနည်းနီးနီးကပ်ကပ်ငါမမြင်ခင်ဘူးမြင်ရင်မိငါအိမ်မော်ကဆင်းလို့အတော်ဆိုးတဲ့မိန်းမကြီးဟုတ်ကဲ့ခင်ဗျာမမြင်စေရပါဘူးလို့အဲ့ဒါလို့တာဝန်ခံလိုက်တော့တထေးကတော်ကြီးတိုက်ထဲဝင်သွားတိုက်ထဲရောက်တော့တထေးကြီးဘာလို့မင်းအော်ကြီးရှိကျနေဘာရမလို့တော့တော်သမီးအကြောင်းတော်သိရလားဒီမဲ့တော်သမီးနဲ့လေဒါသနဲ့ကပ်ပြီးတော့ဟောဒီမဲ့ကျုပ်မပြောရင်ဘူးနော်တနေ့ကျတော့လေတနေ့ကျတော့သူများတတွေးခွဲ့ပက်လက်မျောမယ်တော့ဒါကြောင့်ကျုပ်လေတော်သမီးဒီတိုင်းထားနိုင်ဘူးတော်သမီးဒီတိုင်းထားနိုင်ဘူးဒီလိုပြောလိုက်တော့ဗရာလေးကအပေါ်ကဟိုတရားနာပိဒအထက်ဆုံးလေးကထစ်မျက်နှာလေးနဲ့အမိအောင်ငုံပြီးချောင်းကြည့်နေတာကတော်သမီးဒီတိုင်းထားနိုင်ဘူးဆိုတော့တုံသွားဟင်တော်သမီးကြီးတိုင်မချမ်းနိုင်ဘူးလေငါဘယ်မှန်းပုံမလို့ပါလေအမေတို့ပဲလို့လို့မလို့ပါလိမ့်မလဲနားထောင်နေတုံးဒါပေမဲ့တော်သမီးဒီတိုင်ထိုင်ရင်အစီကလည်းမှားလိမ့်မယ်လေရင်ပါပြီးတော့တနေ့မှားမှသေးကြတယ်ဒါကြောင့်ကျုပ်လေဟောတော်သမီးကိုတောင်းရင်ကတစ်ချီတနဲ့မြန်မြန်ပေးတော့မှဖြစ်မယ်တလေသာသမီးမင်းကလေးမွေးထားမင်းတော်ဝင်မယ်မှန်တော့မိခင်လေးမှန်တော့အယောက်ျားသားလေးဆိုငါတော်ဝင်မယ်ကွမဖမေးစီစဉ်အဲ့ဒါလို့ပြောလိုက်တဲ့စကားကြတော့ပတ္တာစာရီလေဘာပြောကောင်းမလဲကဒင်းမောတအားပြည်ပြီးတရားနာပရိသတ်ကြီးကဒင်းမောအာရမောက်မျက်နှာပေါ်ခေါင်းအောင်ကအိုးတရားနာပရိသတ်အသေးသေးရင်နဲ့တလျက်လျက်နဲ့ခံစားရတဲ့ဒဏ်ချက်ကအပြင်ဘက်ငေါက်ထုတ်တာမျက်ရည်လေးကိုတုတ်ကနေတုတ်ကနေကြမျက်ရည်လေးပေါက်ပေါက်ကြလို့ခေါင်းအောင်ကြီးတအားဖက်တော်တော်ကြာကောင်းအောင်ကြီးလွှင့်ပြေးတော်တော်ကြာကရင်မောတက်လိုက်အောက်ဆင်းလိုက်တောက်တဲ့ခတ်လို့မယူနိုင်ဘူးကိုရသာဆွေလို့ရှိရင်ငါလည်းသူ့မှာမယူနိုင်ဘူးကိုရသာပြုတ်ပေါင်းကြီးဒီကိစ္စတွေတော်သိရလားဆံပါလေကိုရသာလည်းမနေရရင်ငါသွေးချင်းသေပါစေတော့ကိုရသာအဘောတနာရာကစပြီးတော့ငါမေတ္တာရှိနေမိပြီအဖြစ်ဘူးဒီကိစ္စကိုရသာပြောပါကိုယ်တော်ကပြောမှဆိုပြီးတရားနာပရိသတ်ရေနောက်တနေ့မိဘအလစ်
mong da da ni si gan dong ya sin wa mong da da ga du bo bong bong ne bo ting le ni chei lu pa lue le ba sa che tat lu tui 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 ya a mhou da go yai sa si gan so ba ye mhou mhou da mo pa lue le ta bi mhou ne dong ma ba ra ga anana yau bo da la mhou yin tat tha de pa li swe nou da tui tu ta kha de mhou yin go yai sa mau yang tak bila suai nak dah tui eh jam mau jiwa lah peluai ku ji aku eh lalu peluai ni suai nak ha ma ma apa lah labia malah kamiya kamiya meji gak cukup dokha be ni bau me kamiya oh dokha be jam lu bau ni alik usin lah dah cuma ku dah tak dobiu jasi lu tak ada hodok yang ni cek lu hoke hoke Okey, tu cara thailand itu mabra aga, nana kat thailand. Mungkin ada aga hubeh tu tuah. Macam ni, kuda aga. Tu aga cukup jauh ni dah lah. Mabra jauh lu ramu babu. Kenapa mungkin lain-lain jauh tu kapri ni bau macam. Oh, mabri babu tu macam cukup jauh sih. Kadut tu biau macam no. Okey. Cukup ni. Oh, apa yang mungkin juga. Tone, jalan ni terjun semua bilu ni sih, akarunga. Era aku mien dua rane, tadi jadu asyikan aku terdami sembah biru, nisa tuali mesurane, amiga cokuli, tau mien terdetane pesaroh malu redo, ya, era babiu dong mabraye, tau belu tu boya, mabra belu tu boya ya male, terdetane terdami, suene mian nenela. Tinde pare mama ye, tajau, siapa nama mukhele? Tercinta ni tercinta misuro, taji telungan ini lalu, siapa ni wasaya mebawa, sulai toh ma beraya. Ado, duka wabe, tajau lu senjiku poso ni cuma ye. Kime, kurang tak cuma tercinta aku sulai bu, ah ma beraya segu mulanya mibamnya sudah tak misin simi, anak kami ini kerja sulai sulai. Ketua rabe, cuma tu aku lu juga lantai mana, cuma kurasa aku cuba yang umur do di segan tangan yang di negeri memerlukan, ha, cuma saya tak boleh memberi. Eri tu saya cari negeri bengal, negeri bengal ini ni, mana tak boleh, ha, cuma saya jadi bengal ni, jilang biru cari kerja, cuma ni dah lu saya tak, cuma ni dah tak boleh. Jadi, tapi dosai cara pemengah nizi pengen itu mian ku doai dosai teh belu ni wa. Ah, dah luar luar kuda yuyu boh ma berdaya. Ojo ngaruh tuh je nama beli hari balik. Tukah be? Kuda na? Ya, tapi cuma oh, mimi sih dia telu suje suro to. Jodoh pihon orang mabe, jodoh mietu ni lah tenaga aga asa. Aku ni cuma tasi ni lu, jodoh tercinta aku masih naik bu. Kurasa, jodoh kita yang cawan ni, atau pun aku kuda aku jodoh lain ni. Ida na cawan, memang ada jual lu juga pihon lah. Tercinta mika, asyik aku doa pihon ni lah. Jodoh lain ni, kurasa benar tu. Maba ram apa sih babu? Jauh kenya aku minta masih lu ramah babu, kenya Ameri jauh lagi ye. Oh, mesti orang tua bima kisah, lu aku bima bangku rada ye. Jauh sila lewul esan itu bila ni, cuma aku niya tak kau jauh asin, asin mah, tak kau asin mana? Ah, siapa malam mah beraya? Oh, balum dia malah itu, jauh asin mah itu, kau hari pemilihan sah no, oh. Obya, obya, macam apa muni dah he? Macam apa muni dah he? Cuma obya malu ni, kuda na, di mana sah, cuk, niaro, atau ni sini mana? Kata tu tu lihat bob yang dia tuah, mau dah dah senar, dah dah, niaro senaro mah. งาไปเลยเราอย่ามาดูพี่มาพี่บ้ามาละโอ้ยพี่บ้ามาละสุดเลยมองดาละแต่เกิดดังเสียงบินไล่ดอมเอสุดรอดยานาบินได้ยินเนื้อเงินอะไรก็อะไรบ้างไม่ยาวเฮ้ยพี่บ้ามาละเนี่ยคุปปามันเนื้อเงินอะไรก็ยาว
အဆောင်ခိုင်းတဲ့ပန်းမင်သားကထိုင်ဆောင်အဖြစ်ဖြစ်မှောင်းလာမောင်းနာသားဈေးဘောလေးကြီးခဲလို့မောမဘရလာရင်မြင်ရအောင်ပေါ့လေမီးလေးခွာခွာပြမယ်ပေါ့အော်အပြင်းနဲ့မီးခွာပြတော့လည်းပဲတထီကြီးတထီကြီးတော်ကြီးမြင်မှဆိုးလို့ကိုဆိုးဆုံးနေတဲ့မီးခွာပြကြောင်မှုပဲဆိုရင်ဒီကောင်ဒုက္ခပဲအဆိုးဆုံးနဲ့မီးခွာပြတာမြင်မှဆိုးလို့လည်းဖွက်ခွာရတာကိုကြည့်ပြန်လာပြည်သားအဲ့ဒီတိုင်းဆောင်တကောင်ကျော်အချိန်ကြတော့မဘရအထုပ်ပိုးနဲ့ဆင်းလာပြုဆင်းလာတော့လေဟေးခုမဟုတ်ကလားကုဒတာမမလားပြေးတာကြီးဟိုညဆိုတော့ခိုးပြီးမဲ့ကိစ္စမို့တိုးတိုးမို့တိုးတိုးတန်ပြောရတာကျုပ်ကတိုးတိုးပြောအားရတာမဟုတ်ကုဒတာမမလားလာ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 ခါတော့တော့ဘောမကလာရေးသွားရဆိုဆိုပြီးတော့တယောက်လက်တယောက်ဆွဲပြီးတော့လွတ်ရအဝေးလို့ပြေးလိုက်ကြတာတရားနာပြေးတာသာဝတိနဲ့အတော်ဝေးกว่าတဲ့ဌာနမှာဟောအိမ်ကလေးဆောက်ပြီးတော့နေကြစီတယ်လဲဝဲစားလေးတွေနဲ့တဖြည်းဖြည်းတစတစတော့ဖြစ်လို့စားကြဒီလိုအတူတကွနေပြီးတော့လာကြဆင်းရပေမဲ့လို့ပစ္စည်းဆင်းရပေမဲ့လို့စိတ်မဆင်းရတဲ့ဇနီးမောင်နှံဒေတာကြီးစိတ်ဆင်းရရဲ့လားပဲဆင်းရဲမလို့ကြိတ်တလင်ပီတာမရပီတာကြဒါတွေလည်းခဏခဏပြောခဲ့လို့သိချဲ့ထွင်ပြီးပြောမနေရစေနဲ့စိတ်ချမ်းသာတယ်ကိုချစ်သူနဲ့နေရရင်တချို့သင်းလေးတောင်ရှိကြရွှေပုံကြီးကဆန်းကျင်ဘူးတဲ့ဗျတဲအိုအပြက်ကလေးတဲ့မှာတဲ့ကာမတတ္တိတွေပေါ့အဲ့ဒီလိုကိုချစ်သူနဲ့နေရရင်ထမင်းတော့ရတော့လဲပြောတယ်လို့ဆိုပြီးမောင်သားသားနဲ့မဘာသာရှိတဲ့လောကလက်စားလေးစားတော့ပြီးနေလာလိုက်ကြတာတရားနာပိတ္တဟောနောက်တူတူပြောကြစို့တန်ဒီခတန်ဒီခတော့မောင်သားသားအပါကိုမဘာသာကတူတူလေးကပြောဘယ်လိုပြောရုံပိတ္တကြောပါနင်တို့ကလည်းတူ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 အေးတူတူလေးကပြောကလေးကဟိုကိစ္စဆိုတာသိပြီမောင်သားသားဟာဝမ်းတောက်လိုက်ညီမရေယောက်ျားလေးဖြစ်ပါစေသားယောက်ျားလေးဖြစ်ပါစေနဲ့မောင်သားသားဆုတောင်းပြီးတော့လာခဲ့နောက်ကြတော့မိဘသားကပြုံးပါရဲ့မိဘရခံပြန်ပို့ပါတော့သားသမီးမွေးဖွားတဲ့ကိစ္စယောက်ျားဖောင်စီမိမမိနေတဲ့မောင်ကြီးရဲ့သူများတွေပြောတာကြုတ်ကြဘူးလေဒါကြောင့်လေမိဘအိမ်မှာခလုံးပြီးတော့မိခင်ရဲ့မျက်နှာအောက်မှာဖောင်မြင်နေတဲ့ကြုတ်ကိုပြန်ဖို့ပါတော့ခက်တော်တာပဲမပို့ဘူးဆိုပြန်ရင်လည်းပဲလေတမျက်နှာတရွာထင်းပြီးတော့လိုက်လာတဲ့မိမသားတနာစရာအသွင်းနဲ့မျက်ရည်စာလေးကြလာတော့မယ်လိုက်ပို့ပြန်ရင်လည်းပဲတရီဘောထိုင်တရီနာစားတဲ့ကောင်းဆိုပြီးတော့သူ့မိဘရှင်မျိုးများကငါသက်ပြကြတော့မှာပဲအလေးသို့တော်လဲလက်ပပီးပြောတော့ပါပဲကိန်းမဟိုမနက်ခင်းကသွားကြတာပေါ့မနက်ခင်းရောက်တယ်လို့လည်းသဘက်ခါသွားကြတာပေါ့နဲ့သဘက်ဖိန်ွယ်အရှိဆွဲပြီးတော့လာလိုက်တာဟောတန်တွေကတဖြည်းဖြည်းချင်းမှလာခဲ့တန်တွေချင်းမှလာတော့မိဖုရားကလည်းသိကုရသတန်တော်ပြုတ်မောင်ကြီးတော့အကြောက်လွန်ပြီးတော့လိုက်ပို့တော့မှမဟုတ်ဘူးကုရသမရှိခိုင်ငါသွားတာကောင်းထင်ရဲ့လို့မောင်သာသမရှိခိုင်တကားကလေးကိုတရားနာပိတ္တတော့ခတ်ဘိုးတော်ကတော့ခတ်သလားတော့မသိဘူးကျုပ်ခုခင်းနဲ့ရမ်းတုတ်တာခိုင်ခတ်လိုက်ခပ်ပြီးတော့ဘေးအိမ်ကမိမကြီးတော့အတော်တော်ဟဲ့ငါတို့မှဘာတော့ဒီတော့ယူထားလိုက်ပါတော်တော်ကိုရာသပြန်လာလို့ရှိရင်တော့ကျုပ်ခေါ်ဒီအိမ်တိုင်းကလေးမှုပြီးတော့စောင့်နေကြနေရမမြင်ရမတွေ့ရရင်တော့မဘာသာရေမင်းပဲအလဲလုံးနေတာလုံးကိုတစားစားခေါ်တော့မယ်တော်တော်ရဲ့အဲ့ဒီအချိန်ခါမှာမင်းမယားခေါ်မနေနဲ့သာသမီမှုခွာရအတွက်မိဘရထံပြန်ပြီဆိုပြီးတော့ဟောဒီတော့လေးသာအလိုက်ပါတော့ဟဲ့ခလေးမမတော်ဘူးထင်တယ်တူမကြီး
ตัวเราตุกันเราเจ้าลงไปแล้วไล่มาปูแล้วต่อตาอยู่ทางไหนป่าเนาะย่อเจ้าตัวซาสิเนาะต่อไปซาสิเนาะสู้ไปแล้วมีปัญหาถั่วตัวอ่ะย่อมีปัญหาถั่วตัวไล่เปลี่ยนลาไปหมอดาตะไอ้นายก็เลยมีซ้อมเนี่ยไม่ยามมาตุ้ยกระเดะก็ยินเนี่ยมาปูตัวฮ้อจีซันจูนี่ซะเลยยังไม่สิดอกพูมามาดาเอ้มามาดาเลย สวัสดีหมอยิ้มเปลี่ยนลาบิเมมเบอร์เนี่ยเจ้าซีปีดอมาจุยยาราโร่เป็นอะไรล้นเนี่ยกันเล่นทำไมเนี่ยปลาโอ้มาปลาเล่เนี่ยเป็นลูกเป็นคนโตเลยอัตตามจ่ายเป็นไอ้อดอจีก็เฮ้มองดาตาข้อมันนี่เนี่ยไม่มาตาตามีมวยพวายอัตเวไม่ปะอะไรมาคู่ลงมวยพวายจริงเนี่ยสูบปีดอห้องไม่ไล่มาปูดันเปลี่ยนตัวบีหมอยิ้ม ฮัมมาลีตาวุฒิมีอุสุรานีรามูฟูทอร์เอ็มมาพีพุทธเจ้าเล่นมาเวลุมองตาตาไล่กว่ามีเวลาการเล่นตัวจริงจังจังเนื้อเสียสีกูดูมันสีเกดูมันสีเนี่ยฮะตายอยู่จารีพรมยองตายอยู่จารีพรมยองนี่เด็กใครมองตาตาก็ยังอัตวะฮะนั่นน่ะจีซัน ทำไมบางทีสุดท้ายเราไม่เข้าไปเลยไม่ถูกต่อได้กูเฮ้ที่ซาต้องไปหนีมาโก้ที่ซาฮะนี่ทุลุลีไปซาอยู่ที่ไหนเอ้โอ้ฮะสงสารเลยฮะวันนั้นเราทำไมหันจากวิ่งแล้วมาตายอยู่จากนี้มาแล้วกูเลยไปไม่ชีลาเลยก็เลยไปชีไปด้วยนั่นมา มิติกิจสัจจ์เปลี่ยนหน้าเวมุลากเวมองประวัติมันตีบาร์เออสิ่งบางวันเนี่ยตัดที่ตมีโคปีทัดปีหลายอย่างเพราะว่าเกิดเวมิมีบัตรท่านละมองยิ่งเลยเขวากะนั่นหมายมองยิ่งเลยเขวากะดูขับไปจ้ารู้มาเวมองยิ่งมาตั้งหน้าจ้าวาลีมันใกล้ที่กิจสัจจ์ปีมาเอ็มเปลี่ยนหน้าว่าสู้ขอตัว เอ็มเปียนป่าตัวนอกจากผ่านดีโลเวสตันนี่ข้าเปียนเนี่ยไม่ใช่ตาดีโลตาตานี่ข้ารอดีโลมองดาตาเปียนอปุไข่นอกจากผ่านเปียนอปุไข่เนาะมองดาตาละดีโลเว่มาปูเว่เนี่ยเย็ดดีช่วยปีจ่อหนึ่งแก่ดีโลมองจีโลไล่ปูมาหมู่ กันเลยกันมาดักกี้เลยตาอาจีเลยกันมาดักกี้เลยอุ้มมาแม่จามมาเมียวเนี่ยเฟ่เฟ่เมย์เมย์ขอระดับอายุเล่าเนี่ยลุลีขมยาเมย์เมย์โอ้งาตาหูเมย์เมย์รู้ลีตาวุฒิมีอยู่ที่ตัวอย่างเอาตายฮ่าเมย์เมย์เฟ่เฟ่มามาดีไปเนี่ย อ๋อใครจะไปเหรอโอ้ไม่พี่พี่กันเลยไล่มาปูหูตายเหรอฮะพารู้ไล่มาปูด่าเลยเนี่ยอ๋อมาปูสูงงาตาเนี่ยอเมริกาเจ้าอย่าโอ้อเมริกาเลยอะคุเจ้าบุรีเนี่ยนี่ยาบีเมลูโอ้อเมริกาตัดเทตมีกว่ายาไม่แม้จะเทตมีตัดเทตมีสูบีปารีโรดีเจ้าบุรีเนี่ยนี่ยาอะไรรู้ยา อ๋อนี่ยาสูรุกเลยเอเมริกาตัดเทตมีเมียเพื่อก็สิ่งยาตัดสิ่งห้าไม่เพื่อกูไม่ตัดสิ่งลูกเอเมริกาไล่ลาโนไม่เพื่อสิ่งยาเด็ดดูกูชิมิโนเอเมริกาสิ่งยาดาปอฮ่าขมยาจีโดอาเดมิมาจีไปสามสิ่งเดียวจีสูรุสิ่งยาโกบีโอรุลีกูเพื่อกูจีรุบีว่ากูลีตายเสียงยาบีมาลูไม่เพื่อตายแค่เจ้าลีฮ่องาตาคุสิ่งยาบีมาลูตาวที่มีอยู่ยาวเด็ดชิคามา ไม่ผู้ความยากเลยไม่หัวใจจีบหัวช้ามาตายปีเราเสียวเลยมีอยู่เลยเลยเว็บไปเลยไม่ตายงาตาหัวซ่าล่าล่าป่าวเลยเลยเสียงเลยไม่แค่จับตาหัวไม่อภิปรายอะไรไล่ปูมาหมู่ลูกผู้ความยากทางยาวอ่อนงาตาไล่ไม่เนาะพี่ฮะไม่ใช่เสียวมีอยู่เลยเว็บไปมาหัวละตีเลยเว็บไปมาบ่ได้แต่จีบหัวเลยงาตาจีบเยาว์เยาว์ที่นี่มาทำไม ตัวเมย์เจ้าหน้าที่เมย์ไม่ยืนรู้สูรอกันกะลีลีนับบีขอรอรออัตโตกะลีกะลีลีเขาหมอจีนลูกตะกาลีไป
kalele le kaswe lo lule ame thupi ngada ko ame nyaw ne kha le chi ma paw takha takha le ngada ga chi tin sia au no ame ma le me ye ni le la ma ti na ma le la ma ti na ko ta ta chi mo ta ye twa ja so so pi lo be dei a do ji to a pi a yin da ba lo ba thwa pya la go pi ta a ri lo thwa twa lai da to ji jan yao ตุกุโตกังกะซอจินเนาะกันโซมาตวายามูไลโลยัวซอตะแกโตฮอสนิรองยะคังกะนะกาโกกะลุงพันนะโลลีนีจานีถะลีนีจานีถะลาโรมิบะราตอซีเดมาตะหยอกแทกูซูเมสิเกซูเมสิเนกามะซะเลกะเนนเนาะลูลี มิมิตาตาทีนาขณะนี้อู้เนาะมิมิลีมิมิวินเนี่ยก็ลาลาพี่ตาเยโอเคตาเยมิมิมาเลลาสมาเลลามะซีมวยพัวอย่าอฉิงจะไปเนี่ยตูเลตาเยอมิเนี่ยสีเลดอกจี้ไม่ก้าวหมูตาเยตาตาทีนานี่อู้เนาะโอเคมิมิจะอย่าจี้ไม่หนีเนี่ยเนาะจุ๊กๆเดียอีขณะนี้มาตาเยเนาะงาตาทีนานี่อะทุ่งเนี่ย ကလေးထားပြီခဲ့ထားပြီခဲ့ပြီစုံစားကလေးနာရောက်တော့ဟောနားရောက်ကြလေးဖွားမြောက်ပြန်ပြီဗျို့နားရောက်ကြလေးဖွားမြောက်ပြီးတော့မော်တွေကလည်းတအားစွာထားလိုက်တာပြိဿတမိသုံးယောက်ဒုက္ခဖြစ်လို့အောက်ကလက်သီးစုပ်လောက်ကြောက်ခဲလေးတွေခင်းအဲ့ဒီပေါ်ဒုက္ခလေးတွေတင်းလို့အဲ့ဒီပေါ်အဝေးကလေးထားပန်းငယ်ကလေးအဲ့ဒီပေါ်တိတ် ตุขันนาโกโกรอเลเวถอกลุชีโมเปดะปะมาณะตางเกกะลีโมมะซั่วยะลีอาออตาจีลีกะลีอะถุจีก้องหมอตินลุเตหลုံไล่มะดงปะยิตะอะวิถุซอรอชีตะมะยีรีกะตะไซไซก้องหมอกะซีจานะคันนีมะเมชันชาล้นลุตาเยเมรุตุขะเยปีตาเยมอญีเยเปี่ยวมอญีโกถาตะ အဲ့ဒီမောင်ကြီးစကားကိုနားမထောင်လို့တွတ်တွတ်ဒုက္ခရောက်ပြီးမောင်ကြီးရဲ့နဲ့ခက်ခက်တုံးလို့တမ်းပြီးသုံးရောက်စလို့ချမ်းရရှာလုံးလို့ဒီထဲမောင်သားသားကလည်းတုံးကြီးတွေကပြန်အလားဟာကြည်စားပစီရမှုအိရကားကြီးရဲ့တော့ခတ်ထားပါဗောလားတန်တော်သွားပြီးဆိုရင်လည်းတူရဲ့သွားပြန်ပြီးနဲ့တူရဲ့လမ်းဒုက္ခဖြစ်ကြတော့မယ် ဒုက္ခဖြစ်တော့မထင်တဲ့တော်တော်ရဲ့ကြည်စမ်းပါဗျာဟိုစနေတော့ရခန့်ကငကားကိုကလုံးဖန်သလိုဆံဝင်လေးလေးကြီးကလည်းထလာပြီမိုးတွေကလည်းမဲလာပြီဘလာရဲ့မင်းတို့သားမီးတုံးအောင်လမ်းနဲ့ဒုက္ခရောက်ကြတော့မှပဲမောင်ကြီးမနေဘူးလိုက်မယ်ဆိုပြီးတော့ဟောဓမ္မလေးခါထိုးပြီးတော့လိုက်သွားလိုက်တာကြည်မြင်ခွင့်မလှအောင်ဟာ ลุลิกะบีปลีงาตาละคันนี่ยังไม่ชั่นล่ะบีโอเคตะบีอถุงจีเนี่ยยีเนี่ยเลยจุบบ่อกงซี้จ่าเด้อเปเป้เอ้กวยจีซาไม่มีเบ้ตัวโตอะเมอ้อเตเปียวมากะลีมุ้ยเนี่ยล่ะเอ๊ะจีซาลานนี่ทุกข์ยกกงบีดีกะลีก็ชั่นล่ะบีตะคันไม่บะดาสิเป้จีไหล่ดอก เอ้คุยมาอีประมาณน่ะเล็บแห่ถอกลูกออกกะจีซากะลีเดียวนะมากุราตะปิซาปิซาสู่ไปกะลีนี่กောက်จีเลยฮะอ๋อยอกจาลีวาละกวยอีเดทุกข์ผิดเนี่ยกะตายอกจาลีสู่แล้วปยุ่งไหนหีไหนเด้ตะโกไปยิกะฮามาเลยอกจาลีวาละนะมากวนตาไลตา ดาเวมาโลมิดุขขะผิดตามองนี้สักก็น้ําไม่ท่องลุไม่หละจีลาโหมาจีซังตาจีนี่ละคันนี่ละแม้ลุฉะฉาละอีอะเอปัดปิ๊ดดุขขะยกกุญญาโดมาเวกุรตาปิ๊ดออกมาไส้ตันไส้ปองๆนี้อะปิ๊ดติน่ะนี่หนอกท้าลุจุตุตามิตรงอะชั้นปิ๊ดออกนี่เมียนเมียซาลิซาปิ๊ดออกมีผู่ไปบ่าร่อเอ๊ะๆๆโยมะดิกะลียูทา မောင်ကြီးတော့မယ်နော်မကြဘူးခဏလေးထင်းမြင်းမြင်းစားရှာလို့မောင်ကြီးမေးဖို့လို့ပြင်မယ်နှမရဲ့နေတော်လို့ဆိုပြီးတော့
มองตาตาตมรูลีเนี่ยถั่วตัวไล่ตองโบจีตะคูนายောက်วาตองโบจีนะเมียนเมียซาทินชอกเสี่ยวปี้รอชาไล่ตาเบม่ามาตุ้ยตองโบจีนายောက်ตัวรอตองโบบ่ป่องนี่เด้เมียนเมียก็รอเยซ้อนี่ลุ ตองโบอตวินมาဝင်ป่องนี่เด้เม็ดฉอกกะเลดิมีป่วยลุล่วยเอาคุ้มมาแห่โซบิ่ดตองโบอตวินป่องนี่เด้เม็ดฉอกกะเลดิลั่นไหน่ไล่ตะสุตะคาเด้มวยหอกจี้ถั่วล่ะมวยหอกจี้ถั่วล่ะกาเฮ้ทำมาเลย ทำมาเลยโซบิ่ดเราล้มลงเลยไก่เตบูมวยหอกสุดาดอซาผิดนี่เบี้ยวมันน่ะไก่ผิดตาหมูไก่ผิดตาหมูกูอะโคดิหมုတ်ทุบตาดาซาတော့မျက်စီပါမမြင်ရတော့မြင်ရတော့ဘူးမွေစိတ်တွေမျက်စီတွေရောက်သွားပြီမွေဟောအဲ့ဒါလို့တရားနာပြေးတာဒေါသဖြစ်ပြီးတော့ပြင်းကြီးခွက်လို့ဟေးငါမျက်စီတွေလည်းမမြင်ရတော့ပါဘူးဘာသာရေး ပေါင်းကြီးမင်းတို့သားမီးသုံးယောက်ဆံမလို့လုတ်ပြီးတော့ပြန်ရပါမထုံးနဲ့မောင်တာကလေသားမီးသုံးယောက်ထံသွားကျင်လို့လက်ကလေးနဲ့ဆန်းဆန်းပြီးတော့သွားလိုက်တာဘယ်သားမီးသုံးယောက်ထံပြန်မရောက်ဘူးမွေဟောက်ကြီးစီလျှောက်သွားမွေဟောက်ကြီးနဲ့ရောက်တော့လက်ကလေးနဲ့သွားပြီးအထိလိုက် ခုတ်ကနေစလမ်းပေါက်လိုက်ပယ်လေလောင်းလဲလို့အမေလေးတောင်မထဲနိုင်လဲသွားပြင်းတယ်လေမွေဟောက်ကကြီးအမလေးဆုံးအောင်မအောင်နိုင်လဲသွားလူလို့လို့နှမရဲ့စင်မိပြရရဲ့မင်းတို့သမီးသုံးယောက်ထောင်မောင်ကြီးဘယ်လိုနည်းနဲ့မှပြန်ရောက်နိုင်တော့မှာမဟုတ်ပါဘူး ตอนนี้ขอซะเลยเมนูจ้าโดเมมาหุบป่ากูตารอตารูตองมาอายะเอาอภัยไปจิเลยยาบาล่ะเฮาว่าเลยอภัยไปโดลีเนี่ยมาเมนูทั้งเปลี่ยนมายောက်ไหนเว้เนี่ยมิบะดาเมนเอาไล่มิลูกอะคูรอง่ามวยสอกแค่ปี้รอเตวเวเวยาโดมาบาล่ะตารอเอ ไม่เป็นไรเราเปลี่ยนไปสั่นลาไปจ้าว่ะแต่เดี๋ยวก็ไอ้มิบราก็เลยเว้ยดูนี่มิมิมิเพิ่งไปจ้างหน้าจีแล้วไปโอเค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 มิม
当然了，人嘛不会打起来来干出来了，多几年没人想不下来。郭大大，表毛你，哦，好表毛你，没办法靠咱家人啦。俺们来屋里把你出来把我弄啦，没办法，我你来靠你来毛你，啊，努力。俺们也打你来别过弄麻烦大爷，俺大爷这次来靠吧哦。OK， 拜拜。表白白面你还拉牛这都差了你呀跟你也靠那个路跟你靠路了没呀没办法打击你那个车比较多来的毛大发阿老你那要我摸个你个没谁的谁毛个你个没贵的贵阿老古嘞弟弟家家记录没呀阿老呢阿要没把他起到那百几多代嘿大老叔老叔叔隔离出来努力把老你妈妈的有大爷就是自己来来来吧阿妹都乐下个滚滚比较没陪下家走阿老你听不到阿老妈妈的猫那个别的哪来高来都看要比较拉人呀没把他都给母里个是谁多比猫里个是鬼多比路个里阿妹都不是要路不是多要把人不是过大大爷表保你没把人都
kare la ji le ba wo paw yin ye pyo yin su yin ne pyan twe dai de along so do le ho maung da da le ni de along ni na yak kwa bya myo lan ji lai de mi pa da he tu le pya mi mi khu ma ji sa mi pe mi ma da be ho Yesi le lama khyi ban cha pi lo khlauk tai le mon mon ne aim mo cha ni tu wa ye ta ye la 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 mwe phi twa chi cha so twa chi cha so so pi lo anan la yaw he ko da ga kyo ba ni a le aim mo ne cha le le da la ha chi cha mo khon lo le ma ya ba la lu le a chi da thai na ye ta nge ga le a wo ka le le thwe pi lo phe na ma cha ko da ga Yo bao yi Khu ma le a kwet kwet te niu ma lo chi lu ma kaung ma la mao yi ye Mao yi e ba lu an le se le tui ba le ma thong lo Nao le chi lai to Tang bu si mi ya He Phaya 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 Nga chi le tai sok ba bi Di na ma le tang bu si ne हमारे बियों बाउनी मुसाउ खेलो ते वे वे में जमाए कुराता बियों बाउनी मेरा कोनी ने छुवा उन्हों ला बाउनी है ये नाले स्लांची लाई तो ओ ये सीरी गले कुए मैं भी रो हमारे मुझे जी है तुवाए बियों बाउनी तो खाते ने बाबोला अत्तम सीरे के Mau ni le, alau daun sasa bawa pemiawa lah. Mianali pomo temesi le lupio kena kena ko. Belum mak ko mayawe ne, mibala kamyang ngusaro. Kali lega. Yo bebe, kamyang ilaji lah. Taro le bebe. Ame ngoni le ya. अमेंगो नीला खरिया मती उला अखु अमेंगो नीले में उठा बिरो छोवा उनोला इला जीला खन्या था लेने लुगले में अपे लुजेंगा जी ऐडा महोफु ताए बैठा लो इसने ऐडा गए मियाला हुमा टाऊजी में अपे मुहाउ खेलो अकुए कुए टेन्यो में बिरो They were women, Luele, some of them, the machine of who? And the Lule, pure like Bali, your Kaliga, a long more, Pitney. Pepe, Jeddo, oh, Pobo, what was he like, Boba, ya? Mimi, see, oh, me, oh, lady, will be my soul. I was Sala, lady, will I, my soul? Daddy, what, dear, love, because I didn't know, Julia, oh, Bo. पोया पो ताए मेरा यहाँ में पोया मापो ना तारों ने अमित ताऊ ठीक आऊँ ना तोया मापो चाबे मेरे लुजिंग हरी जो ना मलाई में ना उदाए कुराता क्यों बाउजी हमारे मिला ना वस्तु लुप्त हो चिया वामरो चाका ले ले मचा खना भी ती मेरे ना साचुआया बाबो मेरा अल्लाह माँ भावे ने खोला ये ये डोंगा माँ मुशाद को जीता कुराता चौगलों लोग बिरो किया बाबरो मामी है मामी ने ये खे बिरो हरी तोड़ी ताऊ नी जत्ते आउट है लुगले जिलोंगों ने जालो में बिहु में के फेगो देखे कलेरे छो उताये कलेगा ते कहीं ये छोला देखे कलेरे ओ ना मिलवा का मिलना पवाले लालो क्यों बाउजी ने ये खे बिरो हरी तोड़ी ताऊ ने त्याग थे ने ये खे बिरो हाँ स्वेजु म्योजु रो ये ठंग त्याग उठा मा तो अल्लाह उच्चो लाबिरो लाला पावा तेजो में माउनी येलो मखोए जीवन ने खोए लो ठहरा माचा हमारे ने ये खेलो मिलवा रुतवा भी माउनी येलो अल्लाह जी में खोए जीवन ने खोए लो
ဟာตาကြီးလေးလက်ဆွဲตาငယ်လေးရင်မာပွေပြီးတော့ตาဝတ်ထီကိုမှန်းပြီးတော့လှမ်းခဲ့ရပါပြီပြိဿကုသိုလ်ကံကဆိုးကျင်တော့ချောင်းငယ်လေးတစ်ခုသွားတွေ့ချောင်းကလည်းတရားတော်ပြေတော်မှိုက်တရောထိုက်တရောအကုန်လုံးမျောပြီးတော့ရေစည်းကတံမာပြီတဲ့အေးမောစရာကျုံမြန်မာပေါ့လားလူလေးဟိုအမေလေးငါသားတို့နှစ်ယောက်ကိုဟိုဘက်တစ်ခါတည်းမပို့နိုင်ဘူးသားရဲ့ဟုတ်ကဲ့မေမေကလုံးလုံးမလဲကျတော့ဟိုကလည်းလှုပ်ပြီးတော့ကုရုံမမေရဲ့အေးငါသားဟိုခဏနေဦးနော်ငါသားဒီနေ့ထိုင်ဟိုမင်းကြီးလေးအမေခဏထားပြီးရေကဆင်းကြည့်ဦးမယ်သားရဲ့ဟိုဘက်ရေနဲ့တလားတိမ်တလားဆင်းကြည့်ရေကရင်စိုးလောက်ထိရက်ကန်ရက်ကန်နဲ့ပြန်လာလူလေးမင်းကလည်းရေဒီအမေရင်စိုးထိရဲ့သားရဲ့ရင်စိုးထိတဲ့ရေတွေကိုအမေပဲလေးရဲ့ခလည်းငါသားတို့နှစ်ယောက်တစ်ခါတည်းမပို့နိုင်ဘူးကဲကြောင့်ငါသားဒီအထုပ်ကလေးယူချာနော်မင်းကြီးလေးအမေဟိုကကန်သွားပြီးတော့ပုံမဲ့သားရဲ့ဟုတ်ကဲ့မင်းမင်းနည်းနည်းပြရဲ့နော်ရေလေးကအိုးလေးရဲ့မင်းမင်းစုပ်ကြောက်တယ်ဗျာရေလေးကတဝောဝောနဲ့မင်းမင်းအိုးလေးရဲ့မင်းမင်းစုပ်ကြောက်တယ်မြန်မြန်ပြရမယ်ခဏလေးပါသားရဲ့အမေသွားမယ်နော်ကလေးလေးပွေပြီးတော့တခါတည်းရင်စို့လောက်ထိတဲ့ရေကိုလွတ်အောင်လေဘင်းသားထိအောင်ကတ်မှပြီးတော့ရက်ကန်ရက်ကန်နဲ့သွားဟိုဘက်ကန်းစာရောက်တော့အဝတ်ကလေးနဲ့ထွေးပြီးကလေးလေးခြုံစားသိပ်သိပ်ပြီးတော့သားကြီးလေးကိုခေါ်မလို့ပြန်အလာရေလေကောင်လေးရောက်ပါလေရောတစ်ပင်မော်နားနေတဲ့သိန်းစွန်ကြီးတကောင်ကသားငယ်လေးသားထိကျင်မှတ်ပြီးတအားချီတော့ပါရောညာဟောတိတ်ဆိုကြီးဆမလေးကိုကျိုးနေပါဗောလားကိုကျိုးနေပါဗောလားတားရဲ့လူလေးအမေစီခုံချလဲတားရဲ့တဲခုံချနိုင်လိမ့်မတို့အမလေးရရဆက်ဆက်သွေးဆက်ဆက်တဆက်ဆက်နဲ့ငါမကြည့်ရပါလားတိတ်ဆိုကြီးဒုက္ခဖြစ်တဲ့မိမကိုနဲ့မတနာလို့တသားလေးခုလို့ခြိတာလားဟဲ့တိတ်ဆွန်ကြီးဟာရင်ကသားလေးချောက်ရတော့လားလို့လက်မြောက်ခြိမြုံနဲ့လက်ခုလက်ဝါတီးပြီးတော့ချောက်လိုက်တာလေဟောကန်းစားထားခဲ့တဲ့သားကြီးလေးကသူ့လက်ရခေါ်တာမှတ်တိတ်ဆွန်ချောက်တာလက်ရခေါ်တာမှတ်ပြီးတော့ဟုတ်ကဲ့မမေကျုပ်လာခဲ့မေပြားနဲ့အိုးအထုပ်ကလေးကောင်းမွန်ရွက်ပြီးဆင်းရောပြို့ဟဲ့လူကလေးမရှင်းတဲ့သားရဲ့အမလေးအမေရေစုတ်ထိတဲ့ရေရေမင်းမလုံးလုံးပြီတော့မိပါမတော့သားရဲ့မင်းကိုအမေခေါ်တာမဟုတ်ဘူးတိတ်ဆုံကိုချောက်တာသားဟဲ့မလေးမရှင်းနဲ့မလားနဲ့လူကလေးရဲ့လိုပြောမရတော့ရေကိုရင်နဲ့ဖိပြီးတအားကူလိုက်လိုက်တာဟောသားအကြီးမြုပ်ပြီးအထုပ်သာတွေ့ရရပါဗျာခွေရည်လို့ဤရဲကမနေတဲ့ဟိုပဲကန်းစားရောက်တော့ကိုရာသားရဲ့ပြုတ်ပေါင်းကြီးတော်သားတွေကအပါခေါ်တာလားမောင်ကြီးရဲ့ဆိုလိုလေကြည်သာအိုးကိုတယောက်ထဲသေးပါကိုမသွားပဲနဲ့တော်သားတွေတော်ချစ်လို့ခေါ်သလားဟောဒီဒုက္ခကောင်းပါကြီးဟာအပါခေါ်ပြုတ်ပေါင်းကြီးကျုံလဲမနေရခဲ့ပါရစေနဲ့ဝရကျုပ်ဒုက္ခပြပါဝလာပေါင်းကြီးရဲ့ဒီကလေးအမေရဲ့ဆောက်ခွေပြီးတော့သေယာကြီးရဲ့အလေးနဲ့ကန်းစားမှာတရားနာပိသငုံးနေဒုံပြုံးမနဲ့ဟောအဖိုးကြီးတယောက်ရောက်လာဟေးဟဲ့ခလေးမခလေးမအိုးခေါ်လို့မရပြုတ်လို့မရပါလားခုနေကငိုသန်းလိုလိုကြာသေးကြည်စားခုတော့ငိုသန်းကြာရမှအသံတိတ်သွားပါလားဟဲ့ခလေးမမျက်လုံးလေးဖွင့်ကြည့်တော်ဟဲ့ခလေးမကြည်စားနေဟိုကျုပ်ကိုသိသလားတော့เอองาสิ้นซานี่ล่ะแห่
နင်ဗရာမဟုတ်လားဟုတ်ပါပြီဩတော်အဖေကြုံမိဗရာပါဖေဟဲနင်ကြည့်ရခန္ဓာကိုယ်မတောင်မပြတ်လဲနင်ဘယ်လိုဖြစ်လာတယ်လဲသမီးဖေရဲ့မဟုတ်ဘူးနော်သမီးရွယ်သမီးခေါ်ကြတယ်ဟိုတုန်းကဖေကြုံဒုက္ခတွေဖြစ်ပြမှာပြောပြရစီတော့ဟိုသမီးရဲ့မိခင်ဖခင်မောင်ဘွားတို့အရင်လုံးကလို့စိတ်တည်းမပြတ်သေးတဲ့နဲ့ကိုက်ကြီးပေါ်မှာပျော်ပျော်ကြီးရှိကြပါရဲ့လားအဲခလေးမနင်ဒုက္ခဖြစ်လာတာနင်ကိစ္စတွေငါအခုမိဘများအကြောင်းပြန်ပြောင်းပြီးတော့ပြောလိုက်မယ်ဆိုရင်ရေနစ်ရဝါကူးတူဖြစ်တော့မပေါ့ဟိုဒါလားဆိုတဲ့ကောင်ကြီးရောကိုရာတလားဖေရဲ့ကိုပဲကန်းစားတော်စီရဲ့ပမွေးကလေးသေးကြပြီဖေရဲ့ဟေးဒုက္ခပါပဲလားဟဲ့ပြောပါကျုပ်သိချင်းလို့ပြောပါဖေရဲ့မိဘနှစ်ပါးနဲ့မောင်ဝါရဲ့အကြောင်းဩကဲငါသမီးတရီထားပြီးတော့နားထောင်နော်ဟုတ်ကဲ့တရီထားပြီးတော့နားထောင်ပါမယ်ဖေရဲ့မနေ့ညကမိုးကြီးလေကြီးတိထန်စွာရွာတယ်သမီးရဲ့အေးအဲ့ဒီမိုးကြီးလေကြီးကြောင့်တွေ့ကြရတဲ့ဒုက္ခကြုတ်ခင်းရင်းမှပြောရစီတော့မိရနှစ်ပါးရဲ့အကြောင်းကိုပြောပါဖေရဲ့လို့ဆိုတော့အေးစနေလုံးရခန်းကငါးကိုကလုံးဖန်တယ်လို့လင်းကြီးချမ်းကြီးကထားအလားသာဝတ္ထီမြို့သို့မိုးလုံးကြီးကလည်းအဆိုင်လေလုံးကြီးတိုက်လာရောသမီးရဲ့လေလုံးကြီးတိုက်လာတော့သာဝတိတမျိုးလုံးတိတ်တိတ်တုံးလို့ဝါထရောက်ကြတဲ့အိမ်ချူချာတို့မှာတော့ဖာငယ်ကိုဆင်းနဲ့နင်းထားသလိုအကုန်လုံးပြပြဝတ်ကြည်မွားကုန်တဲ့သမီးရဲ့ငါသမီးတို့ဖာခင်တထေကြီးပြမှာတော့တိုက်ကြီးတာကြီးနဲ့ပျော်ပျော်ကြီးနေတာမို့ကြည်ရာပျောက်ထလွင်ပြတ်ထားမှာဖြစ်မရှိပါပဲဘူးသို့တော်လဲကဘာလေးမင်းမြေမို့ကိုခွင်းသလိုအဖေငိုးနေတယ်ဒီတိုက်ကြီးပေါ်နေလို့ခြေတာပြောက်တာမရှိဘူးဆိုဖေးရဲ့အေးဆက်ပြီးပြောရတော့မှာပေါ့သမီးရဲ့နားထောင်သမီးရဲ့ကဘာလေးမင်းမြေမို့ခွင်းသလိုတိုက်ကြီးခြေရင်းကဆွဲပြီးတော့လှဲသွားတာနဲ့ငါသမီးရဲ့အဖေရဲ့ငါသမီးရဲ့အမေရဲ့ငါသမီးရဲ့မောင်ဝါရဲ့သုံးယောက်တွေ့ညံ့ညက်ချင်းသမီးရဲ့တိုက်ပြီးဆိုသေးကုန်ကြပြီဟဲ့ဟေးသေးကုန်ကြပြီအဝါရဲ့ဖေတို့ဖေတို့မရှိတော့ဘူးသေးကုန်ကြပြီလားဖေရဲ့သမီးလေသမီးလေအာပြောရင်ဆိုရင်လစ်သွားပြီတတိလစ်သွားပြီတတိလစ်သွားတော့ဟာဖယားဖယားဖယားငါပြောမိတာဒုက္ခများကုန်ပြီလေတူရဲ့ဟဲ့ကလေးမဗရာသမီးရဲ့မင်းစီလေးလှုပ်လို့ခေါ်လိုက်ညလုံးလေးပွင့်ညလုံးလေးပွင့်လာတယ်ပြုံးဗရာပြုံးလာပြီပြိတ္တဟဲ့သမီးဘာသမီးတို့ကိုယ်တော်ကဟေးသမီးဖေတော်ဖေသမီးရဲ့ဘာဖေတို့လူကမွေကိုက်စီဘယ်ဘင်းကမွေကိုက်ပါတို့ဟဲ့သမီးဘာဒီဆောက်ပြောနေတာတို့ဟောအဖေသီခမဖေသီခမကျုပ်ပါလေပြောမိတို့ဖေရဲ့ကျုပ်မိဘမောင်ဘွားတိုက်ပြီလို့သေယုံနေမှာကအမလေးကိုတော်ကဟိုပဲကန်းစားမွေကိုက်လို့သေခဲ့ပြီဖေရဲ့ကိုယ်ရတယ်အနှစ်ယောက်ရတယ်ဖေရဲ့အေးဒါတော့ဒီတာထားပေါ့ကလေးတယောက်ပဲပြစ်ထားခဲ့တော့ဟဲ့ကလေးမပြစ်မထားခဲ့ပါဘူးဖေရဲ့သူ့အချောင်းနဲ့သူ့နေရခဲ့ကြပြီဖေရဲ့မိဘကကုသိုလ်ကံဆိုးလို့ဟောဒီကံစားကိုကုပြီးတော့တန်းငယ်လေးကိုခြုံစားသိတားကြီးလေးကိုပြန်အခေါ်သိဆုံးကတန်းငယ်ကိုတုပ်လို့လက်ရပြီးခြောက်တော့တားကြီးလေးကသူ့ခေါ်ရမှတ်ပြီးတော့ရေတဲ့ဆင်းအဖေလိုက်ပြီးတော့ဆင်တော့လေအထုပ်သားတွေ့ရတဲ့ဖေရဲ့
अरे मेरा दुखा रे जी साजी ये है तभी त्रिठा ना तभी सनाजी ये चाचाओंने गाँव में ब्योर से बाबू लो ब्योर है जाने त्रिठा तभी त्रिठा सुविधि में या बाबू नाउ तक खांची ढले ने क्यों ना जामी हैं कुरादा है तभी फिरो पाफिरो तो आते जी नुखामुरी बाबू ब्योर चुड़ा सोए नु खलीमा ने ने नाले चार तमी है तमी तरी चार फिर दिखा माफ़ है जो नाव डका चीत से ले अबे मत लगा दीजो खाले जो इमे हो बाबू फिर तो मुझे चूल्हे ठेट से वाली तमी है कह तुम्ही जानो है तुम्हा ताऊ ठीक हो मासूजी म्योजी तत्केजी है तमी मोलो ना तमी ये बदुमा पिठा में मोहू ना तमी त्रिठा लो बियों ये सोये ने फौजी जिंगों ने कहने पीतिया ना पीता प्याचू मत आया फौजी ये लो बियों दा ये लो बियों यागो अगु कमियारे वो ने ला गुन चमे औरोंगा बियां चमे सोडा चमे ही प्यां भी नसाम काऊ मो हुए लो लेरे को नोटे टाइ है सोनी है फौजी बियों दा रे ये लो तभी जी मैं कहूँ इलोमलों ने मैं या बुढ़िया ना बिजदा जी खूब पाव पीरो तुझे छाव यूलो मोमो माले हुए हैं लो ये गल ढा खून डो तभी गले यारे खा रहे ताने यूले तेरे भी ले ले तेरे भी फिर मैं मावाले तेरे भी चूतने रे छावलों पीले यारे मैं मारी मो ले ले मैं सी अपने अम्मे में सी जो को तनाव से चीज़ हुए जावारो हो पिजावारो लो जिलो मोये मुझे ये ने चुचें डालो ठें दिया ना बिजा हो ये स्वाह है तैयावे जी ना यावारियो तैयावे जी ना याव तो परादरी ले ले याला ओ पराने जो कुएं जो मिने तू ये तोलों का छोटा तभी नुम्या सौंप है तेरा फौजी ने तू ये ना तेरा नाम वेले पिता सोया हुआ पिता सोया हुआ रो पिता का है युवा तो मलाने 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 गाँव ठो मोबा बुड़ा चुम गाँव जावाने चुम ये जावाने मम्मा जावाने चो उठ याना जे लोटो ठंड दियाना दिया ठंडा मौजू भैया पूजे लोटो ए भैया पूजे क्या क्या ठंड या ठंड फू मौजू तो जो भैया ना तो आप पूजे लो आ जी आइए बोलो क्या मालूम बांह बांह में दुखा भाई कहीं कौन स्वेटर सांग नाउ थो तो न्यासा भैया तभी तो मैं भैया कुरो या किसी अप्पा तो कभी मैं पूजा बुटी या मनाया बुरे भैया तभी लेले मसीलो तबीरा वो निश्चय कोन्या भी भया तबीरा आको आजा या म्यास्वा भया तसुदा शिवारो भी भया लो शाओलाई तो है सीधा सीधा मीरो मन्ने न्याने अताले हुए मजे लाबजे है लो हाँ भया कुरो म्या कुए पियो कहीं लाई तो मा लंगले पुएं वा ऐसे सो डोवन थोड़ी ये वन डाइ हाँ खाओ माली बैंगन खा डाइ फौजी ये गो गया ने आज चौ फौजी तो डांस है भी खेला हाँ तो अमाले जे ये लो माले आज वन जो जाला माँगे फौजी ले ले ने ये इन्होंने तो कोई भी वन वाले डाब ये डाब हो प्यार प्यार दूले तो ये सब यार तभी तो मैं तो कर ही करूँ वापिया तभी तो चाव लो भी ले यार मैं माँ वापिया लो प्यार शाओ है छेदमी त्री ठालो अन्ना मट्टे का ताने यागा सालो कीजे तो अफेदे लो अमेदे लो लेंदे लो तादे लो सूर्य म्योरे दे लो मोहे यार अन्य येरे सूठाये महादमोड़ यार लेजे मकारो है तीरो भोदे भोदे योरे ताऊने पोलो सुरालो छेदमी त्री ठा कीजे तो लेने तारे तेलो भवारे मोहे यार अन्य येरे सूठामे सोये �
ဲ့ခြေသမီးမဟာသမုတ်တရား40မြောက်မကတော့ဘူးဘယ်နဲ့ကြောင့်သရီမေလျော်နေပြီတနည်းလို့မြတ်စွာဘုရားကိုရောမြတ်ကြီးကဟောမဟာသမုတ်ရေသူဇလံပရိတ္တကံတရောဘုံအတုဇလံအနဘကံဒုက္ခိနဟဗုဒ္ဓသနရတသောစတောကိဟိကရဏတောကဝတပမစ္စတိလို့အဲ့ဒီအနောက်မတက်ကဒေသနာပြလိုက်တဲ့တရားနာပိသဆေးချက်မိတဲ့လူနာထထိုင်နိုင်သလိုဟောတရားနာပိသအင်းဒိဋ္ဌိနဲ့ဝိစီကိစ္စဟာကွာလို့ပတ္တာစာရီသောတာပန်ဖြစ်ပြီးတဲ့နောက်ယဟန်ပြုတ်ခွင်တောင်းယဟန်ပြုတ်ခွင်တောင်းဝန်တော်မှာဘိက္ခုနီမှာကြောင်းတော်ရောက်ဘေခုနီမဘဝနဲ့ဆွမ်းကန်ကြွရကအပြာကြောင်ရောက်တော့ကြောက်ဖြာပေါ်မှာကျွတ်တူခြေကလေးတင်ပြီးတော့ပြေဆွေးတကောပြိဿဦးရကခြေကလေးခတ်လိုက်ဦးရရေမရှိတာသူသိအော်မခတ်ခင်ကမရှိတာမဟုတ်ဘူးအော်ခတ်လို့ခွက်ထဲပါလာတဲ့ခြေလေးကဦးရမရှိဘူးခွက်ထဲပါလာဒါညံကလေးနဲ့ကြည့်ခွက်ထဲကရေလောင်းချလိုက်တော့ခြေမမိုးပေါ်ခွက်ထဲမရှိပြန်ခြေမမိုးပေါ်ကကြောက်ဖြာပေါ်စီးကြခြေမမိုးပေါ်မရှိတယ်ကြောက်ဖြာပေါ်ကြပြန်တော့မြေကြီးပေါ်မြေကြီးပေါ်ရောက်တော့လေရေအကွက်ကလေးသာထင်ပြီးပျောက်သွားတာကိုညံကလေးနဲ့ဦးရကရေခွက်ထဲမှာပျောက်သွားပြီပျောက်သွားပြီခွက်ထဲကရေချေမိုးပေါ်မှာချေမိုးဘော်ကရေကြောက်ဖြာပေါ်မှာကြောက်ဖြာဘော်ကရေမြေကြီးပေါ်မှာမြေကြီးဘော်ဟောကြပြန်တော့လေတဲရွေ့ရွေ့နဲ့စိတ်ပြီးတော့ပျောက်သွားတော့အကွက်ကလေးကထင်လိုက်ရသဖြင့်ဟေးအနှိမ့်စပါတကားလို့နောက်တစ်ခါထပ်လောင်းမြန်တော့ရှေ့တစင်တို့ပျောက်အနောက်တခါထလောင်းရှိတစင်တို့ပျောက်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 သွားတာမြင်လိုက်တော့အနိစ္စအနိစ္စသတ္တဝါတွေဟောဒီရေခွက်ပမာဏတရွေ့ရွေ့နဲ့ရွေ့လျောပြီးတော့သိခြင်းနဲ့အဆုံးသတ်လို့တန်တရားမှာခြားကြလေပြီးတော့ဇာတိမပြတ်သမျှဒီဒုက္ခတွေအင်းဆိုင်ကပါဘူးလို့ညာငလေးနဲ့ရှုလို့အနိစ္စကိုသုံးသပ်နေသောခါဘုရားကိုယ်တော်မြတ်ကဟဲ့ခြေသမီးသင်ကြားလာမှနဲ့သင်ပြောတာဟုတ်တယ်သင်လောက်တာမှမှားဘူးဟဲ့လို့ဩပါဒရောင်ကြီးတော်နဲ့အကူကြီးပေးပြီးတော့တရားနာပရိသတ်ကြီးမြတ်စွာဘုရားကခြေသမီးကြည့်ခဲ့သောခန္ဓာနာယုတ်တို့ရဲ့အဖြစ်ပြက်ကိုညာနဲ့ရှုဆင်ခြင်းသောပုဂ္ဂိုလ်သည်တရက်ပင်နေရတော့လေအသက်တရားနေရတော့သူထက်မြတ်သည်ခန္ဓာနာယုတ်တို့ရဲ့ဖြစ်ပြမှုကိုမဆင်ခြင်မဲနဲ့မိမိလျှော့လျှော့ပေါ့ပေါ့တန်တန်နဲ့ဖြစ်သလိုဖြစ်သလိုစားဖြစ်သလိုသွားပြီးတော့နေတဲ့တတ္တဝါများစီအသက်တရားပင်နေရတော့လေတရက်နေရတော့သူတော့မမြတ်ဘူးချစ်သမီးလို့အဲ့ဒီကဲဆိုဒေသနာမိန့်ကြားသဖြင့်ပတ္တစာရီထေရီမသည်အာသဝကုန်ခံ၍ပါလာသမျှကံကျွင်းလေအရဟတမေနဲ့သတ်လို့အာသဝကုန်ခံ၍ယဟန္တာမအရှိအစီဖြည်ကြည်ဖြာရှာလေတော်သည်ယဟန္တာမကြီးဖြစ်ပြီးတဲ့နောက်ဟုတ်ကြတော့ဘရုံမို့ထိုးတာမြတ်စွာဘုရားလက်ထက်တော်ခါကဝိညာဉ်အရာမှာတည်တဲ့ရတဲ့ဘိက္ခုနီမာတပါးကိုအာချပြီးတော့မြတ်စွာဘုရားတဲ့ဘုရားတပည့်တော်မှသည်နောက်ပွက်လက်တဖြစ်သောဘုရားတဆုစုရဲ့ခြေတော်ရင်မှာဘုရားတပည့်တော်သည်ဝိညာဉ်အရာမှာဖြင့်တည်တဲ့ရပြီးတော့နိဗ္ဗာန်ကိုဝန်ဆံရပါလို့ဤလို့သူတောင်းခဲ့တဲ့ဆုအတိုင်းမြတ်စွာဘုရားကိုရောမြတ်ကြီးကခြေသားတို့ခြေသမီးတို့ယဟန်မိမရဲ့ပါဝီနီးတက်တဲ့နေရာမှာတော့ဟောဒီပတ္တာစာရီခြေရီမသည်ငါဖယားအောင်ငါသမီးအမြဆုံးမဲလို့အဲ့ဒီလိုယာဒူးပေးခြင်းကိုခံရသဖြင့်တာဝတိမြို့သူဖြစ်သောပတ္တာစာရီသောတာပတ္တိဖို့ရောက်
၎င်းနောက်အာသဝကုန်ခန်းလို့ယဟန္တာဖြစ်၍ဝီနီအရာမှာဧဒရက်ရသောပတာစာရီသေရီမာကြီးကိုအကြောင်းပြုလေဟောသည်တကဘာလုံးပါမြတ်တတ္တာသံဃာကိုစိတ်မြဲပါစေအလိုရလေးညကြွရောက်လာကြတဲ့တရားနာပိဋကကြီးချမ်းသာကြပါစေအလိုကုန်ရလေးညကြွရောက်လာကြတဲ့တရားနာပိဋကကြီးချမ်းသာကြပါစေအဲ့အိမ်ပြန်ပို့ကြပါစို့အတ္တကေဟေပြောသမျှဟောသမျှတွေကသဘောမကျပဲအပြစ်တွေကလည်းရင်ရှင်ရင်းနေဖုံမုန်းစိတ်တွေပြစ်ပြရသည်သောမိမိတို့အညာဌာနသို့နေဝတ္တတို့သည်ခံရတာပြန်ကြပြီတော့နေဝတ္တတို့မေတ္တာရေပခါဖြောင်းလိုက်မယ်ပြစ်ပြရတွေဝေးရကမြတ်စီရောစိတ်တရာဆွေကလျှုံပြီးကိုယ်စိတ်နှပြချမ်းသာစွာဖြင့်မှန်စွာမနေပြန်ပါလေတော့ပြန်ကြစေကုန်သတည်း